हरि ओम। ओम ମଙ୍ଗଳ ଭଗବାନ ବିଷ୍ଣୁ, ମଙ୍ଗଳ ମଧୁସୂଦନ, ମଙ୍ଗଳ ପୁଣ୍ଡରୀକାକ୍ଷ, ମଙ୍ଗଳ ଗରୁଡ଼ଧ୍ୱଜ, ମାଧବ ମାଧବ ବିଷ୍ଣୁ, ମାଧବ ମାଧବ ହରି। ସ୍ମରନ୍ତି ସାଧବା ନିତ୍ୟମ ସର୍ବକାର୍ୟେଷୁ ସର୍ବଦା। ଓମ କଦାଚିତ୍ କାଳିନ୍ଦେ ତଟ ବିପିନ ସଙ୍ଗୀତ କରବ, ମୁଦା ଭୀରି ନାରୀ ବଦନ କମଳା ସ୍ୱାନ ମଧୁପಂ, ରମାଚିତ ଶମ୍ଭୋ ସୁରପତି ଗଣେଶାଚିତ ପଦ, ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଶୁକ୍ଳାମ୍ବରಂ ଧରಂ ବିଷ୍ଣୁ, ଶଶିବର୍ଣ୍ଣಂ ଚତୁର୍ଭୁଜ, ପ୍ରସନ୍नं ବଦनं ध्याये ସର୍ବବିଘ୍ନ ପ୍ରଶାନ୍ତये। ଓಂ ଗାଁ ଗଣନାତ୍ୱं ଗଣପତିଗं ହବାମହି, ପ୍ରିୟନାତ୍ୱं ପ୍ରିୟପତିଗं ହବାମହି, ନିଧିନାତ୍ୱं ନିଧିପତିଗं ହବାମହି। ବସୁମମ ଏତେ ଧୂପं ସ୍ୱଧୂପं ସ୍ୱଧୂପରିପାନ୍ତେ ନୈବେଦ୍ୟନ୍ତପତି ଆଚମନ୍ୟମ ସଦା। ଗାଁ ଗଣନାତ୍ୱं ଗଣପତିଗं ହବାମହି, ପ୍ରିୟନାତ୍ୱं ପ୍ରିୟପତିଗं ହବାମହି, ନିଧିନାତ୍ୱं ନିଧିପତିଗं ହବାମହି। ବସୁମମ ସ୍ୱା ଏତେ ପୁଷ୍ପं ସ୍ୱଧୂପं ସ୍ୱଧୂପରିପାନ୍ତେ ନୈବେଦ୍ୟନ୍ତପତି ଆଚମନ୍ୟମ ସଦା। ଓಂ ଶାନ୍ତାକାରं ଭୁଜଗଶୟनं ପଦ୍ମନାଭं ସୁରେଶମ, ବିଶ୍ୱାଧାରମ ଗଗନସଦୃଶं ମେଘବର୍ଣ୍ଣମ ଶୁଭାଙ୍ଗମ, ମମ ଲକ୍ଷ୍ମୀକାନ୍ତମ କମଳନୟନಂ ଯୋଗିର୍ବିଦ୍ୟାନଗମ୍ୟମ, ବନ୍ଦେ ବିଷ୍ଣୁ ଭବଭୟହରମ ସର୍ବଲୋକୈକନାଥମ। ଗୌରಂ ପ୍ରଭୁ କରୁଣାବତାରମ ସଂସାର ସାରମ ଭୁଜଗେନ୍ଦ୍ରହାରମ, ପ୍ରଭୁ ସଦା ବସନ୍ତಂ ହୃଦୟାରବିନ୍ଦେ, ଭବಂ ଭବାମି ସରିତମ ନମାମି। ଓಂ ନୀଳାମ୍ଭୁଜ ଶ୍ୟାମଳ କମ୍ବଳାଙ୍ଗం ସୀତା ସମାରୋତି ପୀତଭାନୁମ ଭାଗମ, ପଣେ ମହାଶା ଏକଚାରୁ ଚାପଂ, ନମାମି ରାମଂ ରଘୁବଂଶନାଥମ। ଓଂ ଚନ୍ଦନସ୍ୟ ମହାପୁଣ୍ୟ ପବିତ୍ର ପାପନାଶନମ, ଆପଦା ହରତି ନିତ୍ୟମ, ଲକ୍ଷ୍ମୀରି ବସତେ ସର୍ବଦା, ଗନ୍ଧଧର ରଘୁରାଦୃଶ୍ୟ ନିତ୍ୟ ପୁଷ କରିଷ୍ୟାମି। ଈଶ୍ୱରୀ ସର୍ବଭୂତାନାं ତ୍ୱାମହବି ପରମ ସଦା। ଓବାଣୀ ପୁସ୍ତକ ବନ୍ଦିକୈ ସୁତୈ ପଦ୍ମାନି ପଦ୍ମାସନ, ବ୍ରହ୍ମାଦ୍ୟମ୍ବରବମ୍ବରଂ ଗିରିସୁତ ନନ୍ଦାଚ ନନ୍ଦାଜନಂ। ଓମ କାଳିତଟୟୁଗ ମୃଦଙ୍ଗ ଯୁଗଳ ବୃନ୍ଦାଚ ନନ୍ଦା ତଥା, ନୀଲା ନିର୍ମଲମ ପରಂ ହୃଦବତେ ତାସନ୍ ପ୍ରଭାତಂ ରେ। ଓಂ ମାଣିକ୍ୟ ବୀଣା ମୁପଲାପୟନ୍ତି ମାତାଲ ସଙ୍ଗେ ଜୁଲବା ପିପାସା, ମହେନ୍ଦ୍ର ଦ୍ୱିଜ ଦୁତି କୋମଲାଙ୍ଗ୍ୟମ, ମାତାଲ ସଙ୍ଗେ ଜୁଲବା ପିପାସା। ଓಂ ରକ୍ଷତାମ୍ବୁଜಂ ସୁନ୍ଦରಂ ନାରାୟଣ ମହାପ୍ରଭୁ ଇଷ୍ଟ ମଣ୍ଡନ କରନ୍ତୁ ସର୍ବାନନ୍ଦେ ବିଦ୍ୟାର୍ଥେ ବୋଲାନ୍ଦେ କବାର। ହରି ହରି ବୋଲ। ବ୍ରହ୍ମଣ ରୂପ ପ୍ରଭୁ ଅଦ୍ୟାନେ ତୁ ମହେଶ୍ୱର ପ୍ରଭୁ, ଅସ୍ତମାନେ ସ୍ୱୟଂ ବିଷ୍ଣୁ ତ୍ରିମୂର୍ତ୍ତିଶ୍ଚ ଦିବାକର। ସ୍ନାପୟାମି ନମ ବରୁଣାୟ ନମ ଇନ୍ଦ୍ରାଦି ଘଟ ସ୍ୱ ସର୍ବଂ ସ୍ଥୂଳତନୁ ଗଜେନ୍ଦ୍ର ବଦନ ଲମ୍ବୋଦରಂ ସୁନ୍ଦର, ପଶ୍ଚାତାନାମଧୁପಂ ଗଣ୍ଡ ସୁନ୍ଦରಂ ବ୍ୟାଲଳಂ ଗଣ୍ଡାସ୍ଥଳಂ। ଓମ ଗଜାନନଂ ଭୂତ ଗଣାଧିସେବିତମ କପିତ ଜମ୍ବୁ ଫଲ ଚାରୁ ଭକ୍ଷଣମ, ଉମାସୁତଂ ସୁଖ ବିନାଶକାରକମ, ନମାମି ବିଘ୍ନେଶ୍ୱର ପାଦ ପଙ୍କଜମ। ଯା କୁଣ୍ଡେ ତୁଷାର ହାର ଧବଲା, ଯା ସେଇତ ପଦ୍ମାସନା, ଯା ବୀଣା ବରଦଣ୍ଡ ମଣ୍ଡିତ କରା, ଯା ବସ୍ତ୍ରା ଶୁଭ୍ରାମିତା, ଯା ବ୍ରହ୍ମା ଶଙ୍କର ପ୍ରଭୁ ଦିବେ ଦେବୈ ସଦା ବନ୍ଦିତା, ସମଂ ପାତୁ ସରସ୍ୱତୀ ଭଗବତୀ ବିଶେଷଦାଜ୍ଞା ପ୍ରହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମ। ସ୍ନାପୟାମି ନମ ସ୍ନାପୟାମି। ଜଳ ଦେବାୟ ଧୀମହି ମୀନ ରୂପାୟ ଧୀମହି ତନ୍ନ ବିଷ୍ଣୁ। ଟିକେ ଟିକେ ଢାଳିବେ। ଜଳ ଦେବାୟ ଧୀମହି ମୀନ ରୂପାୟ ଧୀମହି ତନ୍ନ ବିଷ୍ଣୁ ପ୍ରଚୋଦୟାତ୍। ଟିକେ ଅଳ୍ପ ଅଳ୍ପ ଢାଳିବେ। तीन थर जलदेवाय धीमहि मीनरूपाय धीमहि तन्न विष्णु प्रचोदयात्। जलदेवाय धीमहि मीनरूपाय धीमहि तन्न विष्णु प्रचोदयात्। गङ्गागणनाथं गणपतिं भवामहि प्रियनाथ। ଚାରିପଟେ ଛିଞ୍ଚିଦେବ। ଓମ ଜଳଦେବାୟ ଧୀମହି ମୀନରୂପାୟ ଧୀମହି ତନ୍ନ ବିଷ୍ଣୁ ପ୍ରଚୋଦୟାत्। ଆଉ ଟିକେ ଘିଅ ପକେଇ ଦିଅନ୍ତୁ ତାରେ। ଭର୍ଗୋ ଦେବସ୍ୟ ଧୀମହି ଧିୟୋ ନ ପ୍ରଚୋଦୟାत्। ତ୍ର୍ୟମ୍ବକं ଯଜାମହେ ସୁଗନ୍ଧିं ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବ ବନ୍ଧନାत् ମୃତ୍ୟୁର୍ମୁକ୍ଷୀୟମାମୃତା। କ୍लीं କୃଷ୍ଣାୟ ଗୋବିନ୍ଦାୟ ଗୋପୀଜନବଲ୍ଲଭାୟ ଭଗବତେ ବାସୁଦେବାୟ ନମो ନାରାୟଣାୟ ସ୍ୱାହା। ଓମ ତଦ ବିଷ୍ଣୁ ପରମ ପଦମ ସଦା ପଶ୍ୟନ୍ତି ସୁରମ୍ୟ ଦେବୀଭ୍ୟ ଚକ୍ରାତୀତମ ନମो ନାରାୟଣ ପତ୍ତ ପାବନବେ ସ୍ୱାହା। ଓଁ ଆୟୁର୍ଦେହି ଯଶୋ ଦେହି ଶ୍ରିୟମ ଦେହି ତୁମେବ ଚ ପୁତ୍ର ପୌତ୍ର ପପୌତ୍ରୀଂ ଚ ଦେହି ମେ ଗଣନାୟକ। ଯା କୁଣ୍ଡେ ତୁ ତୁଷାରହାର ଧବଲା ଯା ଶ୍ୟେତ ପଦ୍ମାସନା ଯା ବୀଣା ବରଦଣ୍ଡ ମଣ୍ଡିତ କରା ଯା ବସ୍ତ୍ରା ସୁଗ୍ରାମିତା ଯା ବ୍ରହ୍ମାଜିଉତ ଶଙ୍କର ପ୍ରଭୁ ଦେବୀ ସଦା ବନ୍ଦିତା सा ମାଁ ପାତୁ ସରସ୍ୱତୀ ଭଗବତୀ ନିଃଶେଷଦାଜ୍ଞାପହା। ଓಂ ତ୍ର୍ୟମ୍ବକं ଯଜାମହେ ସୁଗନ୍ଧିं ପୁଷ୍ଟିବର୍ଦ୍ଧନम् ଉର୍ବାରୁକମିବ ବନ୍ଧନାत् ମୃତ୍ୟୁର୍ମୁକ୍ଷୀୟମାମୃତା। ଭୂର୍ଭୁବଃସ୍ୱଃ ତସ୍ୟ ପିତୁର୍ବରେଣ୍ୟं ଭର୍ଗୋ ଦେବସ୍ୟ ଧୀମहि ଧିୟୋ यो ନ ପ୍ରଚୋଦୟାत्। ଓଁ ମନୋଜ ବ୍ରହ୍ମା ମୃତତୁଲ୍ୟ ବେଗମ ପ୍ରଭୁ ଜିତେନ୍ଦ୍ରିୟಂ ବୃଦ୍ଧିବାତା ବରିଷ୍ଠಂ। ଓଁ ବାତାବଜମ୍ବା ନରୟୋକ୍ତ ମୁଖ୍ୟମ ପ୍ରଭୁ ଶ୍ରୀରାମଦୂତମ ଶରଣं ପ୍ରପଦ୍ୟେ। ହରେ ମୁରାରୀ ମଧୁକୈଟଭାରୀ ଗୋବିନ୍ଦ ଗୋପାଳ ମୁକୁନ୍ଦ ସୌରୀ ଯଜ୍ଞେଶ୍ୱ ନାରାୟଣ କୃଷ୍ଣ ବିଷ୍ଣୁ ନିରାଶ୍ରୟ ଜଗଦୀଶ ରକ୍ଷ। ଓಂ ପ୍ରଜାପତୟେ ସ୍ୱାହା ଇଦಂ ପ୍ରଜାପତୟେ ପୂର୍ବାଗାର। ଓಂ ଇନ୍ଦ୍ରାୟ ସ୍ୱାହା ଇଦಂ ଇନ୍ଦ୍ରାଦି ଦକ୍ଷିଣାଗାର। ଅଗ୍ନି ଖାଦ୍ୟ ଗ୍ରହଣ ସମର୍ପୟାମି ନମ, ସମର୍ପୟାମି ନମ, ସମର୍ପୟାମି। ନାରାୟଣାୟ ମହାପ୍ରଭୁ ଇଷ୍ଟ ଖଣ୍ଡନ କରନ୍ତୁ। ସକଳ ଯଜମାନର ଆରୋଗ୍ୟ କାମନା କରନ୍ତୁ। ସର୍ବ ବୋଲାନ୍ଦେ କବାର ହରି ହରି ବୋଲ ପ୍ରୀତ୍ୟାର୍ଥେ। ରୋଲ ପକାଅ। ସମର୍ପୟାମି ନମ। ରୋଲ ପକଉନୁ। ତମ ଗୋତ୍ର କଣ? ତମ ଗୋତ୍ର କଣ? ଆମର ନା ଶଙ୍କସ ନା ନାଗତ୍ର ନାଗସ। ମୁଁ ଶଙ୍କସ ବସିଥାଏ। ନାଗସ୍ୟ ଗୋତ୍ରସ୍ୟ ଭାଗ୍ୟଲକ୍ଷ୍ମୀ ମନ୍ଦିରଣାୟ ସଂକଳ୍ପ। ଟିକେ ଟିକେ ଆମର ଓಂ ବିଘ୍ନ ଦନ୍ତ ନିବାରଣେ ଦେଇଦେଲା ନାମ ଦେବା ପାଇଁ, ନାମ କଣ ଦେବ? ବିଘ୍ନ ବ୍ୟାଲ କୁଳ ନାମ ଦେଲେ ପୁଣି କହିବେ ନୁଗା ନେବାକୁ ନନା କହିବ। ପଞ୍ଚାନନ ବିଘ୍ନ ନା, ନୁଗା କହିବ। ଗିରି ପ୍ରଭେଦନ କବି ବିଘ୍ନାମ୍ବୁଦେବାଡ଼ବ କହିବ। ଆଜି ଯାଇଥିଲେ ପାଇବନି। ପ୍ରଚଣ୍ଡ ପବନ ବିଘ୍ନେଶ୍ୱର ପ୍ରାତୁନ। ଓಂ ଭୂର୍ଭୁବଃସ୍ୱଃ ତସ୍ୟ ପିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ନ ପ୍ରଚୋଦୟାत्। ଓಂ ଗାୟତ୍ରୀ ଦେବୀ ସ୍ୱାହା ଗାୟତ୍ରୀ ଦେବୀ ନମଃ। ଓಂ ଗଜାନନଂ ଭୂତଗଣାଧିସେବିତମ କପିତ ଜମ୍ବୁ ଫଲ ଚାରୁ ଭକ୍ଷଣಂ ଉମାସୁତଂ ଶୋକ ବିନାଶକାରକಂ ନମାମି ବିଘ୍ନେଶ୍ୱର ପାଦ ପଙ୍କଜಂ, ନମାମି ବିଘ୍ନେଶ୍ୱର ପାଦ ପଙ୍କଜಂ। ଓಂ ନାଗେନ୍ଦ୍ର ହାରାୟ ତ୍ରିଲୋଚନାୟ ପ୍ରଭୁ ଭସ୍ମାଙ୍ଗରାଗାୟ ମହେଶ୍ୱରାୟ ନିତ୍ୟାୟ ଶୁଦ୍ଧାୟ ଦିଗମ୍ବରାୟ ତସ୍ମୈ ମକାରାୟ ନମଃ ଶିବାୟ ପ୍ରଭୁ ତସ୍ମୈ ମକାରାୟ ନମଃ ଶିବାୟ, ନମଃ ଶିବାୟ। ମହାରୁଦ୍ରାୟ ମଣିନାଗେଶ୍ୱରାୟ ଆଖଣ୍ଡମଣି ବିଦ୍ୟାତେ ସମର୍ପୟାମି ନମଃ, ସମର୍ପୟାମି। ଓಂ ପ୍ରଜାପତୟେ ସ୍ୱାହା ଇଦಂ ପ୍ରଜାପତୟେ ପୂର୍ବାଗାର। ଓಂ ଇନ୍ଦ୍ରାୟ ସ୍ୱାହା ଇଦಂ ଇନ୍ଦ୍ରାୟ ଦକ୍ଷିଣାଗାର। ଇନ୍ଦ୍ରାଦି ଦଶ ଦିଗପାଳଭ୍ୟ ସ୍ୱାହା ଇଦಂ ଇନ୍ଦ୍ରାଦି ଦଶ ଦିଗପାଳଭ୍ୟ। ଏ ଟୁଆ। ଓಂ ହିଂ ହନୁମତାୟ ବେଶୀ ଆଗରୁ ବେଶୀ ସଲୁଛୁ। ଓମ କଦାଚିତ କାଳିନ୍ଦେ ତଟ ବିପିନ ସଙ୍ଗୀତ କରବ ମୁଦା ଭିରି ନାରୀ ବଦନ କମଳା ସ୍ୱାନ ମଧୁପಂ ରମାଚିତ ଶମ୍ଭୁ ସୁର ସାଇ ସାଇ ସେମିତି ଆଉ ଦେଖିବୁ। ପଦ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ଜଗନ୍ନାଥାୟ ସ୍ୱାହିତಂ ଜଗନ୍ନାଥାୟ ନମଃ। ଓಂ ବଳଭଦ୍ରା ମା ସୁଭଦ୍ରା ଦେବୀ କାମ୍ପଲେ ବାସିନୀ ମା ସୁଭଦ୍ରା ଦେବୀ ସ୍ୱାହିତಂ ସୁଭଦ୍ରା ଦେବୀ ନମଃ। ର ଆଡ଼କୁ ଫୁଟ ତା ସିଆଡ଼େ ଆଡ଼କୁ ଆଣ। ତୁମେବ ଚ ପୁତ୍ର ପୌତ୍ର ପପୌତ୍ରୀଂ ଚ ଦେହି ମେ ଗଣନାୟକ। ଯା କୁଣ୍ଡେ ତୁ ତୁଷାର ହାର ଧବଲା ଯା ଶ୍ୟେତ ପଦ୍ମାସନା ଯା ବୀଣା ବରଦଣ୍ଡ ମଣ୍ଡିତ କରା ଯା ବସ୍ତ୍ରା ସୁଗ୍ରାମିତା ଯା ବ୍ରହ୍ମା ଜିଉତ ଶଙ୍କର ପ୍ରଭୁ ଦେବୀ ଦେବୀ ସଦା ବନ୍ଦିତା सा ମାଁ ପାତୁ ସରସ୍ୱତୀ ଭଗବତୀ ନିଃଶେଷଦାଜ୍ଞାପହା। गुरु ब्रह्मा गुरु विष्णु गुरुदेव महेश्वर गुरु साक्षात् परम ब्रह्म तस्मै श्री गुरवे नमः। स्वायतं नारायण महाप्रभु स्वायतं नारायण महाप्रभु। ओम अम्बे अंबिका अंबालिके नमानैति कश्यतम साम सुख शुभदिवन्न काङ्गां बोलेवासिनी ग्रामदेवती ग्रामदेवती मा केतुका देवी स्वायतं केतुका देवी नमः। श्रीरामदूतं शरणं प्रपद्ये श्रीरामदूतं शरणं प्रपद्ये स्नापयामि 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 श्रीरामदूतं शरणं प्रपद्ये। ओम ह्रीं हनुमताय स्वायतं हनुमताय नमः। ओम ऐं देहि दश देहि श्रियं देहि श्रीमत पुत्र पौत्र पपुत्रीं च देहि मे गणनायक वस्त्रा शुभ्रामिता च ब्रह्मा जीवत शङ्कर प्रभुदिवे देवैः सदा वन्दिता समपातु सरस्वती भगवती निशे सदा ज्ञापा। गुरु ब्रह्मा गुरु विष्णु गुरुदेव महेश्वर गुरु साक्षात् ब्रह्म तस्मै। এই চেঞ্জ না। जाते सर्वभूतेषु देवी माये नम संचिता नम तस्यै नम तस्यै नम तस्यै नमो नमः। ॐ या देवी सर्वभूतेषु देवी माये नम संचिता नम तस्यै नम तस्यै नम तस्यै नमो नमः। ओम भूर्भुवस्सतस्य विदुर्वरेण्यं भर्गो देवस्य धीमहि धियो येन प्रचोदयात्। गणनाथं गणपतिकं हवामहे प्रियनात्वं प्रियपतिकं हवामहे निधिनात्वं निधिपतिकं हवामहे वसु मम स्वाहा। गणनाथं गणपतिकं हवामहे निधिनात्वं निधिपतिकं गणनाथं गणपतिकं हवामहे प्रियनात्वं प्रियपतिकं हवामहे निधिनात्वं निधिपतिकं हवामहे वसु मम। ओम आयुर्देहि जसो देहि श्रियं देहि तुमे वच पुत्र पौत्र पपुत्रीं च देहि मे गणनायक। ओम मनोज ब्रह्मारुततुल्यवेगं जितेन्द्रियं बुद्धिवातावरिष्ठं वातावजं वा नरयुक्तमुख्यं श्रीरामदूतं शरणं प्रपद्ये। ओम कर्पूर गौरं करुणावतारं संसारसारं भुजगेन्द्रहरं प्रभु सदा वसन्दं हृदयारविन्दे भवं भवामि सरितं नमामि। ओम सर्वदेवादेवीभ्यः स्वायतं सर्वदेवादेवीभ्यो नमः सर्वदेवादेवीभ्यः स्वायतं सर्वदेवादेवीभ्यो नमः। ओम वटु ग्रहण कर्मणि विनियोग वटु ग्रहण कर्मणि विनियोग। মনে পড়ল জানি। ଦାଦା ତା ପାଖକୁ যাব। ଯା ତୁ ଉଠି ଯାଉନୁ, ଯା ଡାକି ଯାଉନୁ। ସେଠି ଚୁମୁକିଲେ ଚୁମୁକିଲେ ଏଇଠି ହେଇଛି। ଓମ ନାରିକେଳ ସ୍ନାପୟାମି ନମଃ ନାରିକେଳ ସ୍ନାପୟାମି ନମଃ ନାରିକେଳ। ଯାଉ ଗଡ଼ିଆ ଅଛି ତ। ঝামেলা।